ດີຄ່ະ ວາສະໜາໂຊຫວຍເນາະ ພີ່ນ້ອງ ສະຫວັດດີມື້ດຽວເດີ ເພາະວ່າຖ່າຍເອງ ຊິມາແນະນຳສິນຄ້າວ່າຈັດລຽງຈັ່ງໃດບໍ່ໃຫ້ສິນຄ້າເຮົາເບິດອາຍຸເນາະ. ສຳລັບເພິ່ນຊິເປີດຮ້ານໃໝ່ ຫຼື ນັ້ນລະ ເຂົ້າໃຈການລຽງສິນຄ້າເນາະ. ບໍ່ເຂົ້າໃຈກໍກົດຕິດຕາມໄວ້ເດີ ຊິມາໃຫ້ຄວາມຮູ້ເລື້ອຍໆ. ສິນຄ້າທີ່ວ່າເຮົາມາ ເຮົາພະຍາຍາມຕື່ນເຊົ້າມາ ໃຫ້ເຮົາມາເລື່ອນສິນຄ້າທີ່ວ່າເຮົາຊື້ມາກ່ອນນະ ມາໄວ້ຂ້າງໜ້າ. ຫາສິນຄ້າເຮົາຊື້ມາໄວ້ນຳຫຼັງນີ້ ເຮົາຊິມາໄວ້ດ້ານຫຼັງເດີພີ່ນ້ອງ. ສິນຄ້າເຮົາຊິບໍ່ເບິດອາຍຸ ເຖິງແມ້ວ່າເຮົາເປັນຮ້ານໂຊຫວຍໃນໝູ່ບ້ານເນາະ ເຮົາກໍບໍ່ຢາກໃຫ້ມັນມີສິນຄ້າເບິດອາຍຸຄືກັນພີ່ນ້ອງ. ແນະນຳ ບາດນີ້ສິນຄ້າທີ່ວ່າ ສິນຄ້າຂຶ້ນລາຄາ ມັນບໍ່ມີລາຄາມາແມ່ນບໍ່? ເຮົາຊິຕັ້ງລາຄາຈັ່ງໃດ? ໃຫ້ ທີແລກເຮົາບໍ່ເຂົ້າໃຈ ຫຼືວ່າຢູ່ຮ້ານນີ້ ຮ້ານແມ່ນີ້ເນາະ ສົມມຸດຄືຍົກຕົວຢ່າງເນາະ ຄືທິບພະລຸດນີ້ມັນກໍມາລາຄານີ້ ດຽວນີ້ທິບພະລຸດຂຶ້ນເນາະພີ່ນ້ອງເນາະ ມັນກໍ 20 ກວ່າບາດ ເກືອບ 30 ກໍ ເຮົາກໍຂາຍເອົາກຳໄລຂວດລະ 2 ຫຼື 3 ບາດແຄ່ນັ້ນເດ້ພີ່ນ້ອງ. ຫາສິນຄ້າລາງອັນຄ້າຍໆກັບມັນມີລາຄາມາຢູ່ແລ້ວ ເຮົາກໍບໍ່ໄດ້ປວດຫົວວ່າເຮົາຊິຂາຍລາຄາແບບໃດ ຊິຂາຍແພງກວ່າໝູ່ບໍ່ ຫຼືຕ່ຳກວ່າໝູ່. ທຸກຮ້ານ ຫາມັນມີລາຄາມາ ເພິ່ນກະຂາຍໃນລາຄາທີ່ວ່າຕິດມາທຸກຮ້ານເນາະ. ຄ້າຍໆກັບຊູລົດນີ້ເນາະ ມັນກະມີລາຄາມາໃຫ້ເຮົາ ເຮົາກໍບໍ່ຕ້ອງປວດຫົວວ່າເຮົາຊິຂາຍສ່ຳໃດ ຮ້ານເພິ່ນຊິຂາຍແພງກວ່າເຮົາບໍ່ ຫຼືຮ້ານເຮົາຊິຂາຍແພງກວ່າເພິ່ນ. ອັນນີ້ມັນກະຢູ່ໃນອັນເນາະ ແນະນຳລາງອັນມັນກະ ເຮົາກໍຕ້ອງປວດຫົວຢູ່ກັບສິນຄ້າຄືກັນເດ້ພີ່ນ້ອງ. ຫາແມ່ນມັນຂຶ້ນທີແລກ ເຮົາກະ ຫາບໍ່ຢາກປວດຫົວ ເຮົາກະຂາຍລາຄາເກົ່າເບິ່ງ ລູກຄ້າເຮົາຊິມາແນະນຳດອກວ່າ ເອີ ຮ້ານນະຂາຍສ່ຳນີ້ ຮ້ານເຈົ້າຄືຂາຍ ຍັງຂາຍລາຄາເກົ່າຢູ່ເນາະ ເຂົາຊິວ່ານະ. ເຮົາກະ ເອີ ດຽວຂ້ອຍກະ ອັນນັ້ນລາຄາຂຶ້ນແລ້ວລະ ຂ້ອຍກະໃຫ້ເຈົ້າໃນລັອດນີ້ລາຄາເກົ່າ ລັອດໜ້າຫາຂ້ອຍຊື້ມາ ຂ້ອຍກະຊິຂຶ້ນລາຄາຄືເພິ່ນຫັ້ນລະ ເຮົາກະວ່າຊີ້ ໃຫ້ລູກຄ້າເຮົາ ເພາະວ່າຂ້ອຍກະຂາຍໃນລາຄາເກົ່າ ຂ້ອຍແບກຕົ້ນທຶນເອົາ ແນະນຳລູກຄ້າເຮົາແບບຊີ້ເອົາຫັ້ນນະພີ່ນ້ອງ. ບາງອັນເຮົາກະບໍ່ຮູ້ຈັກເນາະ ເຮົາບໍ່ຢາກປວດຫົວນະ ເຮົາກະຕ້ອງແບກຕົ້ນທຶນຊະກ່ອນ. ຫາເຮົາວ່າ ເອີ ມັນຂຶ້ນແລ້ວ ເຮົາກະຕ້ອງຂຶ້ນ ແບບຊີ້ເຮົາກະຂຶ້ນເອົາ ຊິ້ນລະ 2-3 ບາດເອົາຫັ້ນນະພີ່ນ້ອງ. ຊ່ວງນີ້ລາຄາສິນຄ້າມັນຂຶ້ນດຸໆ. ເອົາ ຄລິບນີ້ຝາກແຄ່ນີ້ເດີຈ້າ. ຝາກຕິດຕາມວາສະໜາໂຊຫວຍດ້ວຍຈ້າ ຈະໃຫ້ຄວາມຮູ້ຕໍ່ໄປ. ສະຫວັດດີຄ່ະ.